ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ ܣܕܪܐ ܬܫܝܥܝܐ، ܡܛܐ ܠܢ ܕܪܣܐ ܕ13. ܐܝܬܠܢ موضوع ܕܬܪܝ ܬܪܝ، موضوع ܕܬܪܝ ܓܘ ܕܝܗ ܫܩܠ ܗܘܐ ܠܢ، ܩܕܡܝܐ ܦܠܝܚܘܬܐ ܕܚܝܠܐ، ܐܡܪܢ ܥܕܢܐ ܕܦܠܚܚ ܐܝ ܚܝܠܐ لازم ܐܣܣܐ ܗܘܝܬܐ، ܚܡܚ ܐܣܣܐ ܡܒܨܪ ܐܣܐ ܥܠܝܐ ܡܢ ܐܣܐ ܬܚܬܝܐ. ܗܕܝܐ ܐܝܬܠܢ ܚܝܠܐ ܣܝܘܡܐ ܠܦܠܛܐ ܕܦܠܝܚܘܬܐ، ܩܢܘܢ ܗܘ ܟܬܝܒܐ ܓܘ ܣܘܪܓܕܐ، ܦܪܬ 52، ܩܢܘܢ ܬܪܝ ܝܠܗ. ܐܢ ܐܝܬܠܘܟ ܣܡܟܬ ܦܘܠܚܬܐ ܥܠ ܨܕܐ، ܟܠܗ ܡܘܪܡܬܐ ܠܐܣܐ ܢܘܢ. ܐܝܐ ܐܣܐ ܢܘܢ ܚܕ ܓܗܐ ܝܗܒܚ ܠܗ ܠܣܡܟܬ، ܚܕ ܓܗܐ ܝܗܒܚ ܠܗ ܠܨܕܐ. ܝܥܢܝ ܦܝܫܐ ܣܡܟܬ ܐܣܐ ܢܘܢ ܥܠ ܨܕܐ ܐܣܐ ܢܘܢ. ܦܠܚܚ ܠܗ ܠܥܠܝܐ ܐܣܐ ܘܠܬܚܬܝܐ. ܕܐܬܚ ܐܟܐ ܐܝܬܠܢ ܛܘܦܣܐ، ܦܫܛ ܬܪܝ ܣܡܟܬ ܐܣܐ ܬܠܬܐ ܥܠ ܨܕܐ ܢܘܢ، ܟܠܗ ܡܘܪܡܬܐ ܝܠܗ ܠܐܣܐ ܬܪܝ. ܐܝܐ ܐܣܐ ܬܪܝ ܡܘ ܒܥܒܕܚ ܒܕܝܗ؟ ܝܗܒܚ ܠܗ ܠܬܪܝ ܣܡܟܬ ܐܣܐ ܬܠܬܐ ܘܝܗܒܚ ܠܗ ܠܨܕܐ ܢܘܢ. ܦܡܘ ܦܝܫܐ؟ ܦܝܫܐ ܬܪܝ ܣܡܟܬ ܐܣܐ ܬܠܬܐ، ܟܠܗ ܡܘܪܡܬܐ ܐܣܐ ܬܪܝ، ܥܠ ܨܕܐ ܢܘܢ، ܟܠܗ ܡܘܪܡܬܐ ܝܠܗ ܐܣܐ ܬܪܝ. ܐܚܢܢ ܫܩܝܠܚ ܩܕܡ ܥܕܢܐ ܓܘ ܥܘܦܦܐ، ܚܝܠܐ ܡܘܪܡܐ ܠܚܝܠܐ ܐܚܪܢܐ، ܐܘ ܐܝܬ ܗܘܐ ܠܢ ܚܝܠܐ ܕܥܘܦܦܐ. ܐܘ ܐܣܐ ܟܡܐ ܐܣܣܐ ܝܠܗ ܓܘ ܩܫܬܐ؟ ܬܪܝ ܐܣܣܐ. ܦܐܫ ܐܘ ܐܣܐ ܝܗܒܐ ܠܬܪܝ ܘܬܠܬܐ ܣܡܟܬ ܐܣܐ ܬܠܬܐ. ܗܪ ܗܕܟ ܐܦ ܐܟܐ ܟܡܐ ܐܣܣܐ ܝܠܗ؟ ܬܪܝ. ܦܐܫ ܐܘ ܐܣܐ ܝܗܒܐ ܩܐ ܨܕܐ ܘܩܐ ܢܘܢ. ܦܡܘ ܦܝܫܐ؟ ܦܝܫܐ ܬܪܝ ܐܣܐ ܬܪܝ ܒܝܬ ܣܡܟܬ ܐܣܐ ܬܠܬܐ، ܟܠܗ ܡܘܪܡܬܐ ܐܣܐ ܬܪܝ. ܥܠ ܨܕܐ ܒܫܩܠܐ ܐܣܐ ܬܪܝ، ܘܢܘܢ ܒܫܩܠܐ ܐܣܐ ܬܪܝ. طبعا ܬܪܝ ܐܣܐ ܬܪܝ ܟܡܐ ܝܠܗ؟ ܐܪܒܥܐ، لأن ܬܪܝ ܒܬܪܝ ܐܪܒܥܐ. ܣܡܟܬ ܚܡܚ ܠܗ، ܓܘ ܡܪܡܬܐ ܡܘ ܥܒܕܚ ܒܐܣܐ؟ ܥܦܝ ܒܐܣܐ، ܬܠܬܐ ܠܐ ܟܬܒܚ ܠܗ ܬܠܬܐ ܒܬܪܝ، لأن ܝܕܥ ܠܢ ܘܩܡ ܫܩܠܚ ܠܗ، ܦܚܪܫܐ ܦܘܢܝܐ، ܬܠܬܐ ܒܬܪܝ ܝܠܗ ܐܫܬܐ. ܥܠ ܨܕܐ ܐܣܐ ܬܪܝ، ܢܘܢ ܐܣܐ ܬܪܝ. ܡܨܚ ܓܕ، ܝܥܢܝ، ܦܠܓܚ ܥܠܝܐ ܡܢ ܬܚܬܝܐ؟ ܐܝܬܠܢ ܐܣܣܝܬ̈ܐ؟ ܠܐ، ܥܠܝܐ ܐܝܬܠܢ ܣܡܟܬ، ܐܟܐ ܬܚܬܝܐ ܐܝܬܠܢ ܨܕܐ ܘܢܘܢ، ܦܠܐ ܒܪܝܢ ܦܠܓܚ ܠܗ، ܘܐܣܐ ܕܝܢ ܟܠܗ ܣܝܘܡܐ ܝܠܗ، ܦܐ ܐܝܐ ܝܠܗ ܨܘܪܬܐ ܒܘܫ ܦܫܝܛܬܐ. ܒܐܬܚ ܠܗܘ ܫܘܐܠܐ ܐܚܪܢܐ، ܐܝܬܠܢ ܬܪܝ ܩܫܬܬ̈ܐ، ܚܕ ܓܘܝܐ ܚܕ ܒܪܝܐ. ܐܝܬܠܢ ܢܘܢ ܐܣܐ ܬܠܬܐ ܦܠܓ، ܢܘܢ ܐܣܐ ܬܠܬܐ ܛܝܬ، ܟܠܗ ܓܘ ܩܫܬܐ ܐܣܐ ܬܪܝ، ܟܠܗ ܬܒܪܐ ܡܘܪܡܐ ܝܠܗ ܠܐܣܐ ܬܪܝ. ܩܕܡܝܐ ܡܨܚ ܦܪܩܚ ܡܢ ܕܐܘܐ ܩܫܬܐ ܙܥܘܪܬܐ. ܦܐ ܢܘܢ ܐܣܐ ܬܠܬܐ ܕܥܠܝܐ ܒܨܠܝܐ. ܐܟܐ ܐܝܬܠܢ ܬܪܝ ܐܣܣ̈ܐ ܥܦܝܦܐ ܝܠܗ، ܟܠܗ ܡܘܪܡܐ ܝܠܗ ܠܚܝܠܐ ܐܚܪܢܐ. ܦܐ ܐܘܐ ܐܣܐ ܬܪܝ ܦܠܓ ܠܗ ܠܢܘܢ ܐܣܐ ܬܠܬܐ ܘܬܠܬܐ ܛܝܬ. ܦܐ ܦܝܫܐ ܠܝ ܢܘܢ ܐܣܐ ܬܠܬܐ ܡܘܪܡܬܐ ܝܠܗ ܠܐܣܐ ܬܪܝ ܒܝܬ ܛܝܬ ܐܣܐ ܬܪܝ، ܘܠܐ ܢܫܚ ܩܫܬܐ ܓܘܪܬܐ، ܟܠܗ ܡܘܪܡܬܐ ܝܠܗ ܠܐܣܐ ܬܪܝ. ܦܝܫܐ ܢܘܢ ܐܣܐ ܬܠܬܐ ܨܠܝܐ ܥܠܝܐ، ܢܘܢ ܐܣܐ ܬܠܬܐ ܡܘܪܡܬܐ ܠܐܣܐ ܬܪܝ، ܓܘ ܡܪܡܬܐ ܐܝܬܠܢ ܥܦܝ ܒܐܣܐ، ܬܠܬܐ ܒܬܪܝ ܦܝܫܐ ܢܘܢ ܐܣܐ ܐܫܬܐ، ܛܝܬ ܐܣܐ ܬܪܝ، ܟܠܗ ܡܘܪܡܬܐ ܝܠܗ ܠܐܣܐ ܬܪܝ. ܐܟܐ ܡܨܬ ܚܪܫܐ ܐܘܐ ܐܣܐ ܦܠܛ ܠܗ ܠܥܠܝܐ ܬܚܬܝܐ، ܐܘ ܟܠܝܬܐ ܝܠܗ ܠܝܠܘܦܐ، ܗܘܢܘܟ ܡܘܕܝ ܒܐܡܪܐ، ܐܝܐ ܟܠܝܬܐ ܝܠܗ ܐܠܘܟ. ܒܥܝܬ ܦܠܛ ܢܘܢ ܥܠ ܢܘܢ ܒܪܝܐ، ܒܪܝܐ ܒܓܝ ܬܪܝ ܦܠܓܬ ܠܗ ܠܥܠܝܐ ܘܬܠܬܐ ܬܚܬܝܐ ܓܝ ܒܪܝܐ. ܒܣ يفضل ܦܪܩܚ ܡܢ ܢܘܢ ܩܕܡܝܐ، ܕܐܟܝ؟ ܣܒܒ ܓܘ ܦܠܚܬܐ ܒܪܝܐ ܡܦܠܓܚ ܐܣܣܝܬ̈ܐ ܒܝܢ ܥܠܝܐ ܘܬܚܬܝܐ، ܢܘܢ ܒܢܘܢ ܐܝܬܠܢ. ܦܐ ܡܘ ܦܝܫܐ؟ ܚܡܚ ܢܘܢ ܐܣܐ ܥܠܝܐ ܒܨܪ ܐܣܐ ܬܚܬܝܐ، ܦܐ ܦܝܫܐ ܬܠܬܐ ܒܨܪ ܐܫܬܐ، ܥܠ ܛܝܬ ܐܣܐ ܬܪܝ ܝܠܗ ܓܘ ܬܚܬܝܐ ܒܨܠܝܐ، ܟܠܗ ܡܘܪܡܬܐ ܐܣܐ ܬܪܝ. ܢܘܢ ܚܡܚ ܠܗ، ܬܠܬܐ ܒܨܪ ܐܫܬܐ، ܫܩܠܚ ܝܕܥ ܕܗܘ ܓܘܪܐ ܘܓܘܪܐ ܒܨܝܪ ܡܢ ܕܗܘ ܙܥܘܪܐ، ܦܐ ܦܝܫܐ ܓܠܘܙܐ ܬܠܬܐ ܥܠ ܛܝܬ ܐܣܐ ܬܪܝ. ܟܠܗ ܡܘܪܡܬܐ ܝܠܗ ܠܐܣܐ ܬܪܝ. ܡܨܬ ܐܟܐ ܓܝ ܢܘܢ ܐܣܐ ܓܠܘܙܐ ܝܠܗ، ܡܨܠܬ ܠܗ ܓܘ ܬܚܬܝܐ، ܚܪܬܐ ܡܦܠܓܬ ܠܗ ܐܣܐ ܬܪܝ، ܐܘ ܚܪܫܐ ܡܦܠܓܚ ܠܗ ܡܐܟ ܕܐܘܐ ܩܢܘܢ، ܐܡܝܪܢ ܬܪܝ ܐܣܣ̈ܐ ܐܝܬܠܢ ܓܘ ܥܠܝܐ ܢܘܢ ܓܘ ܬܚܬܝܐ ܛܝܬ، ܐܝܐ ܐܣܐ ܬܪܝ ܒܝܗܒܬ ܠܗ ܠܢܘܢ ܐܣܐ ܓܠܘܙܐ ܬܠܬܐ، ܘܝܗܒܬ ܠܗ ܠܛܝܬ ܐܣܐ ܬܪܝ، ܦܐ ܦܝܫܐ، ܦܝܫܐ ܢܘܢ ܐܣ ܓܠܘܙܐ ܬܠܬܐ، ܟܠܗ ܡܘܪܡܬܐ ܝܠܗ ܐܣܐ ܬܪܝ، ܥܠ ܛܝܬ ܐܣܐ ܬܪܝ، ܟܠܗ ܡܘܪܡܬܐ ܝܠܗ ܠܐܣܐ ܬܪܝ. ܓܘ ܡܪܡܬܐ ܥܦܦ ܠܗ ܐܣܐ، ܦܝܫܐ ܢܘܢ ܐܣ ܓܠܘܙܐ ܒܣܝܘܡܐ ܓܠܘܙܐ، ܬܠܬܐ ܒܬܪܝ ܐܫܬܐ، ܥܠ ܛܝܬ ܨܠܝܐ، ܓܘ ܡܪܡܬܐ ܥܦܦ ܐܣܐ، ܬܪܝ ܒܬܪܝ ܐܪܒܥܐ، ܐܣܐ ܓܠܘܙܐ ܝܠܗ ܒܨܠܐ ܓܘ ܬܚܬܝܐ ܢܘܢ، ܦܝܫܐ ܐܣܐ ܕܝܗ ܣܝܘܡܐ ܐܫܬܐ، ܛܝܬ ܗܪ ܓܘ ܬܚܬܝܐ ܝܠܗ ܘܣܝܘܡܐ ܝܠܗ ܐܣܐ ܕܝܗ، ܥܠܝܐ ܠܝܬ ܠܝ ܦܝܫܐ ܟܘ ܡܢܕܝ، ܡܡܬܬ ܓܘ ܕܝܗ ܚܕ. ܕܐܬܚ ܠܐܟܐ. ܐܦ ܐܟܐ ܐܝܬ ܬܪܝ ܐܘܪ̈ܚܬܐ. ܡܨܚ ܪܫܐ ܦܠܓܬ ܠܗ ܬܠܬܐ ܕܠܐ ܣܡܟܬ ܬܠܬܐ ܨܕܐ، ܐܘ ܕܥܠܝܐ ܘܕܠܐ ܬܚܬܝܐ، ܚܪܬܐ ܦܠܓܬ ܠܗ ܣܡܟܬ ܬܠܬܐ ܨܕܐ، ܐܘ ܩܕܡܝܐ ܐܝܬܠܢܝ ܡܨܚ ܐܟܐ ܦܠܓܚ ܐܣܣܐ ܣܡܟܬ ܡܢ ܣܡܟܬ ܘܨܕܐ ܡܢ ܨܕܐ. ܪܒܐ ܐܘܪ̈ܚܬܐ ܐܝܬ ܠܗ ܫܪܝܬܐ. ܚܡܚ ܠܗ ܣܡܟܬ، ܣܡܟܬ ܐܣܐ 1 ܝܠܗ، ܦܠܓ ܣܡܟܬ ܐܣܐ 3، ܚܡܚ ܣܡܟܬ ܐܣܐ 1 ܒܨܪ ܬܠܬܐ، ܐܣܐ ܥܠܝܐ ܒܨܪ ܐܣܐ ܬܚܬܝܐ. ܨܕܐ ܐܣܐ 2 ܦܠܚ ܨܕܐ، ܡܨܚ ܚܡܚ ܠܗ ܨܕܐ، ܐܣܐ 2 ܒܨܪ 1، ܘܠܐ ܢܫܚ ܟܠܗ ܡܘܪܡܬܐ ܝܠܗ ܠܐܣܐ 3. ܦܝܫܐ ܣܡܟܬ ܐܣ، ܫܩܠܚ ܓܠܘܙܐ، ܓܘܪܐ ܒܨܪ ܡܢ ܕܗܘ ܙܥܘܪܐ، ܨܕܐ ܐܣܐ 1، ܘܟܠܗ ܡܘܪܡܬܐ ܝܠܗ ܠܐܣܐ 3. ܡܨܚ ܓܠܘܙܐ ܨܠܐ ܓܘ ܬܚܬܝܐ، ܕܦܐܫ ܐܣܐ ܕܝܢ ܣܝܘܡܐ، ܟܠܗ ܡܘܪܡܬܐ ܝܠܗ ܠܐܣܐ 3. ܠܦܘܬ ܕܐܘܐ ܩܢܘܢ، ܬܠܬܐ ܦܠܚ ܠܗ ܕܠܐ ܥܠܝܐ، ܕܠܐ ܬܚܬܝܐ، ܦܦܝܫܐ ܨܕܐ ܐܣܐ 3 ܥܠ ܣܡܟܬ ܐܣܐ 2، ܡܘܪܡܬܐ ܐܣܐ 3. ܦܦܝܫܐ ܨܕܐ ܐܣܐ 3 ܥܠ ܣܡܟܬ ܐܣܐ، ܓܘ ܡܪܡܬܐ ܥܦܝܦ ܠܗ ܐܣܐ 6. ܦܐ ܐܝܐ ܝܠܗ ܚܝܠܐ ܣܝܘܡܐ ܠܦܠܛܐ ܕܥܘܦܦܐ. ܫܩܠܚ موضوع ܕܬܠܬܐ، ܩܢܘܢ ܕܬܠܬܐ. ܐܡܪܝ ܪܒܐ ܐܘܪ̈ܚܬܐ ܐܝܬ ܠܗ ܫܪܝܬܐ ܕܐܢܐ. ܒܣ ܟܠ ܐܘܪܚܐ ܫܪܬ ܠܗ ܗܘ جواب ܗܪ ܦܠܛ ܕܘܙ، ܦܘܢܝܘܟ ܗܪ ܦܠܛ ܕܘܙ. ܐܝܬܠܢܝ ܬܠܬܐ. ܦܫܛܬ ܚܝܠܐ ܓܠܘܙܐ ܠܦܠܛܐ ܕܦܠܝܚܘܬܐ. ܫܩܠܚ ܛܘܦܣܐ، ܐܠܦ، ܦܫܛ. ܘܦܥܘܐ ܓܡܠ. ܐܟܐ ܐܝܬܠܢ ܩܢܘܢ ܕܬܠܬܐ، ܦܪܥ 52، ܐܝܬܠܘܟ ܚܝܠܐ ܫܘܦ ܣܝܘܡܐ، ܐܝܬܠܢ ܓܠܘܙܐ ܠܦܠܛܐ ܕܦܠܝܚܘܬܐ. ܩܢܘܢ ܡܘ ܦܐܫ ܐܢ ܗܘܐ ܚܝܠܐ ܓܠܘܙܐ؟ ܫܩܠܚ ܠܗ ܩܢܘܢ. ܐܝܬܠܢ ܐܢ ܗܘܐ ܠܢ ܣܡܟܬ ܦܠܚ ܨܕܐ، ܟܠܗ ܡܘܪܡܬܐ ܝܠܗ ܐܘܣ ܓܠܘܙܐ ܢܘܢ. ܬܠܬ ܐܘܐ ܐܘܣܐ ܦܐܫ ܣܝܘܡܐ، ܐܘܐ ܬܝܘܪܐ ܡܘ ܒܥܒܕܬ ܒܕܝܗ؟ ܡܩܠܒܬ ܠܗ، ܦܝܫܐ ܨܕܐ ܥܠ ܣܡܟܬ، ܟܠܗ ܡܘܪܡܬܐ ܐܘܣ ܢܘܢ ܣܝܘܡܬܐ. ܘܐܚܢܝ ܫܩܠܢ ܩܕܡ ܥܕܢܐ، ܐܢ ܗܘܐ ܠܢ ܬܝܘܪܐ ܟܠܗ ܡܘܪܡܐ ܠܐܘܣܐ ܢܘܢ، ܢܘܢ ܦܠܚ ܠܗ ܕܠܐ ܥܠܝܐ ܘܕܠܐ ܬܚܬܝܐ، ܦܦܝܫܐ ܨܕܐ ܐܘܣܐ ܢܘܢ ܥܠ ܣܡܟܬ ܐܘܣܐ ܢܘܢ. ܦܐ ܐܘܐ ܝܠܗ ܩܢܘܢ ܚܝܠܐ ܓܠܘܙܐ ܠܦܠܛܐ ܕܦܠܝܚܘܬܐ. ܐܡܝܪܢ ܐܢ ܗܘܐ ܠܢ ܣܡܟܬ ܥܠ ܨܕܐ، ܟܠܗ ܡܘܪܡܬܐ ܝܠܗ ܠܐܘܣܐ ܓܠܘܙܐ، ܐܘܐ ܬܝܘܪܐ ܡܘ ܒܥܒܕܬ ܒܕܝܗ؟ ܒܩܠܒ ܐܘܣܐ ܡܘ ܦܐܫ؟ ܣܝܘܡܐ، ܘܦܠܓܬ ܠܗ ܐܘܣܐ ܕܠܐ ܥܠܝܐ ܘܕܠܐ ܬܚܬܝܐ. مثلا ܐܝܬܠܢ ܛܘܦܣܐ، ܦܫܛ 2 ܥܠ 5 ܡܘܪܡܬܐ ܝܠܗ ܟܠܗ ܠܐܘܣܐ ܓܠܘܙܐ. ܐܘܐ ܬܝܘܪܐ ܡܘܪܡܐ ܝܠܗ ܠܐܘܣܐ ܓܠܘܙܐ. ܡܘ ܒܥܒܕܬ ܕܥܒܕܬ ܠܗ ܐܘܣܐ ܣܝܘܡܐ؟ ܡܩܠܒܚ ܬܝܘܪܐ. ܦܝܫܐ 5 ܥܠ 2، ܟܠܗ ܡܘܪܡܬܐ ܐܘܣܐ ܣܝܘܡܐ، ܦܝܫܐ 3. ܕܝܐ ܥܠܝܐ ܘܬܚܬܝܐ ܟܠܗ ܡܘܪܡܐ ܐܘܣܐ 3، ܐܝܐ 3 ܝܗܒܚ ܠܗ ܕܥܠܝܐ ܘܕܠܐ ܬܚܬܝܐ. ܦܦܝܫܐ ܠܢ 5 ܐܘܣܐ 3 ܥܠ 2 ܐܘܣܐ 3. ܡܘܕܝ ܡܥܢܝܐ 5 ܐܘܣܐ 3؟ ܝܥܢܝ 5 ܒܝܬ 5 ܒܝܬ 5 ܬܠܬܐ ܓܗ̈ܐ، ܟܡܐ ܦܠܛܐ ܠܘܟ؟ 125. 2 ܐܣ 3، ܝܥܢܝ 2 ܒ2 ܒ2 ܬܠܬܐ ܓܗ̈ܐ، ܦܐ ܒܡܦܠܛܐ ܠܘܟ 8. ܦܐ ܐܝܐ ܝܠܗ ܦܫܛܬܐ ܕܬܘܪܐ ܐܢ ܗܘܐ ܠܘܟ ܐܣܐ ܓܠܘܙܐ. ܐܝܬܠܘܟ ܦܫܛ 3 ܥܠ 4 ܡܘܪܡܬܐ ܐܣ ܓܠܘܙܐ 1، ܒ2 ܣܡܟܬ ܥܠ 3 ܨܕܐ ܟܠܗ ܡܘܪܡܬܐ ܐܣ ܓܠܘܙܐ 2. ܐܝܬܠܘܟ ܐܘܐ ܬܘܪܐ ܐܣܐ ܕܝܗ ܓܠܘܙܐ ܝܠܗ. ܕܐܟܝ ܕܥܒܕܢ ܣܝܘܡܐ ܐܡܝܪܢ، ܡܩܠܒܚ ܠܗ ܬܘܪܐ، ܦܐܫ 4 ܥܠ 3، ܟܠܗ ܡܘܪܡܬܐ ܐܣܐ ܣܝܘܡܐ 1. ܟܠ ܐܣܣܐ، ܟܠ ܡܢܕܝ ܡܘܪܡܐ ܠܐܣܐ 1 ܦܠܛ ܝܬܐ. ܝܥܢܝ 4 ܐܣܐ 1 4 ܝܠܗ، 3 ܐܣܐ 1 3 ܝܠܗ. ܒܝܬ، ܐܦ ܐܘܐ ܬܘܪܐ ܡܘܪܡܐ ܝܠܗ ܠܐܣܐ ܓܠܘܙܐ، ܡܘ ܒܕ ܥܒܕܚ ܒܬܘܪܐ؟ ܩܠܒ، ܦܝܫܐ 3 ܨܕܐ ܥܠ 2 ܣܡܟܬ، ܟܠܗ ܡܘܪܡܬܐ ܐܣܐ ܡܘ ܦܐܫ ܕܝܗ؟ ܣܝܘܡܐ 2. ܐܡܝܪܢ 4 ܥܠ 3 ܐܣܐ 1 ܝܠܗ ܗܪ 4 ܥܠ 3. ܒܝܬ، ܐܟܐ ܐܝܬܠܢ ܬܪܝ ܐܣܣ̈ܐ، ܐܘ ܥܠܝܐ ܦܚܠܬܐ، ܦܘܠܓܐ ܠܬܚܬܝܐ، ܩܕܡܝܐ ܬܪܝ ܝܗܒܚ ܠܗ ܠܥܠܝܐ ܘܬܠܬܐ ܬܚܬܝܐ. ܥܠܝܐ ܡܘ ܐܝܬܠܢ؟ 3 ܨܕܐ، ܟܠܗ ܕܝܪܚ ܠܗ ܓܘ ܩܫܬܐ ܡܘܪܡܬܐ ܠܐܣܐ 2، ܥܠ 2 ܣܡܟܬ ܐܝܬܠܢ ܓܘ ܬܚܬܝܐ، ܟܠܗ ܡܘܪܡܬܐ ܦܝܫܐ ܠܐܣܐ 2. ܝܗܒܠܢ ܐܣܐ ܬܠܬܐ ܥܠܝܐ، ܬܠܬܐ ܬܚܬܝܐ، ܬܠܬܐ ܟܠܗ ܥܠܝܐ، ܬܠܬܐ ܟܠܗ ܬܚܬܝܐ. ܕܝܗ ܬܦܚ ܐܘܐ ܐܣܐ ܐܝܬܠܢ ܬܪܝ ܐܣܣ̈ܐ ܝܠܗ ܠܐܟܐ، ܦܠܓܚ ܠܗ ܥܠ ܬܠܬܐ ܬܪܬܢܝܗܝ. ܐܦ ܐܟܐ ܐܣܐ ܐܝܬܠܢ ܬܪܝ ܐܣܣ̈ܐ، ܦܠܓܚ ܠܗ ܬܠܬܐ ܬܪܬܢܝܗܝ. ܦܝܫܐ 4 ܥܠ 3، ܒܝܬ، 3 ܐܣܐ 2، ܨܕܐ ܐܣܐ 2، 2 ܐܣܐ 2، ܣܡܟܬ ܐܣܐ 2. ܦܐ ܦܝܫܐ 4 ܥܠ 3، ܒܝܬ، 3 ܐܣܐ 2 ܝܥܢܝ 3 ܒ3، 9. 2 ܐܣܐ 2 ܝܥܢܝ 2 ܒ2، 4. ܨܕܐ ܐܣܐ 2 ܒܨܠܝܐ، ܣܡܟܬ ܐܣܐ 2 ܨܠܝܐ. ܓܘ ܥܘܦܦܐ ܕܬܘܪܐ ܡܨܚ ܓܕܡܚ ܥܠܝܐ ܡܢ ܬܚܬܝܐ، ܥܠ 4 1، ܥܠ 4 1، ܐܟܐ ܥܠ 3 1، ܥܠ 3 3. ܦܐ ܦܘܢܝܐ ܝܢ ܦܠܛ ܠܝ 1 ܒ3، 3 ܨܕܐ ܐܣܐ 2، 1 ܒ1 1، ܐܝܓܗ ܕܗܘܐ ܥܒܘܕܐ 1 ܠܐ ܟܬܒܚ ܠܗ، ܣܡܟܬ ܐܣܐ 2. ܐܣܐ ܕܣܡܟܬ ܘܨܕܐ ܣܝܘܡܐ ܝܠܗ ܗܐ، ܐܝܕܢ ܐܝܐ ܝܠܗ ܨܘܪܬܐ ܒܘܫ ܦܫܝܛܬܐ. ܒܣ ܐܝܬܠܘܟܘܢ ܓܘ ܟܬܒܐ ܕܣܘܪܬ ܩܕܡ خطوة ܐܚܪܝܬܐ، ܐܝܬܠܘܟܘܢ ܗܘ ܟܬܝܒܐ ܠܘܟ 4 ܥܠ 3 ܒܝܬ 3 ܨܕܐ ܐܣܐ 2 ܥܠ 4 ܨܕܐ. ܐܝ ܠܐ ܝܠܗ ܨܕܐ، ܣܡܟܬ ܝܠܗ. ܐܝܐ ܣܡܟܬ ܝܠܗ، ܠܐ ܝܠܗ ܨܕܐ ܓܘ ܟܬܒܐ ܕܣܘܪܬ. ܬܦܚ ܫܩܠܚ ܕܘܪܫܐ. ܐܝܬܠܢ ܕܘܪܫܐ 2 2. ܦܪܥ ܕ54. ܫܘܐܠܐ ܕ3، ܦܫܛ. ܫܩܠܚ ܐܘ ܕ10. ܫܩܠܚ ܐܘ ܕ11، ܠܐ، ܦܚܠܬܐ. ܫܩܠܚ ܐܘ ܕ23. 23 ܒܙܚܡܬ ܝܠܗ. ܐܝܬܠܢ وآخر واحد ܐܝܬܠܢ 25. طبعا ܐܟܠܬ ܠܢ ܐܣܐ ܓܠܘܙܐ، ܒܣ ܗܘ ܡܘܬܒ ܠܗ ܓܘ ܕܐܢܐ ܕܘܪܫܐ، ܡܨܚ ܫܩܠܚ ܠܗ. ܐܬܚ ܠܗܘ ܩܕܡܝܐ، ܐܝܬܠܝ ܬܪܝ ܣܡܟܬ ܥܠ ܨܕܐ ܐܣܐ 3، ܟܠܗ ܡܘܪܡܬܐ ܐܣ ܓܠܘܙܐ 4. ܐܡܝܪܢ ܐܝܓܗ ܕܗܘܐ ܠܢ ܬܝܘܪܐ، ܟܠܗ ܡܘܪܡܐ ܠܐܣܐ ܓܠܘܙܐ، ܡܘ ܡܨܚ ܕܥܒܕܚ ܒܗܘ ܬܝܘܪܐ؟ ܫܩܠܚ ܩܠܝܒܐ ܕܝܗ. ܝܥܢܝ ܦܝܫܐ ܨܕܐ ܐܣܐ 3 ܥܠ ܬܪܝ ܣܡܟܬ ܐܣܐ ܓܠܘܙܐ 4، ܡܘ ܦܐܫ؟ ܣܝܘܡܐ 4. ܫܩܠ ܗܘܐ ܠܢ، ܐܢ ܗܘܐ ܠܢ ܬܝܘܪܐ ܡܘܪܡܐ ܠܐܣܐ، ܐܘܐ ܐܣܐ ܦܠܓܚ ܬܠܬܐ ܥܠܝܐ ܬܠܬܐ ܬܚܬܝܐ، ܟܘܬ ܕܐܢܝ ܩܢܘܢ ܣܡܟܬ ܥܠ ܨܕܐ، ܟܠܗ ܡܘܪܡܬܐ ܐܣܐ ܢܘܢ، ܦܝܫܐ ܣܡܟܬ ܐܣܐ ܢܘܢ، ܨܕܐ ܥܠ ܨܕܐ ܐܣܐ ܢܘܢ. ܐܝܕܢ ܐܟܐ، ܐܝܐ 4 ܒܝܗܒܬ ܠܗ ܬܠܬܐ ܟܠܗ ܥܠܝܐ، ܬܠܬܐ ܟܠܗ ܬܚܬܝܐ. ܦܦܝܫܐ ܨܕܐ ܐܣܐ 3، ܟܠܗ ܡܘܪܡܬܐ ܠܐܣܐ 4، ܥܠ 2 ܣܡܟܬ، ܟܠܗ ܡܘܪܡܬܐ ܠܐܣܐ 4. ܓܘ ܡܪܡܬܐ ܡܘ ܥܒܕܚ ܒܐܣ̈ܐ؟ ܥܦܦ ܠܗ ܐܣ̈ܐ، ܦܦܝܫܐ ܨܕܐ 3 ܒܝܬ 4، 12. ܐܟܐ ܐܝܬܠܝ ܬܪܝ ܐܣܣ̈ܐ، ܐܢ ܗܘܐ ܠܗ ܣܡܟܬ ܒܝܬ ܨܕܐ ܡܘܪܡܬܐ ܠܐܣܐ ܢܘܢ، ܦܝܫܐ ܣܡܟܬ ܐܣܐ ܢܘܢ، ܨܕܐ ܐܣܐ ܢܘܢ. ܒܘܬ ܕܐܘܐ ܩܢܘܢ 4 ܦܠܓܚ ܠܗ، ܐܝܬܠܗ ܬܪܝ ܘܐܝܬܠܗ ܣܡܟܬ. ܦܝܫܐ 2 ܐܣܐ 4، ܣܡܟܬ ܐܣܐ 4. ܨܕܐ ܐܣܐ 12 ܒܨܠܝܐ، ܣܝܘܡܐ ܝܠܗ ܐܣܐ ܕܝܗ، 2 ܐܣܐ 4، ܝܥܢܝ 2 ܒ2 ܐܪܒܥܐ ܓܗ̈ܐ، ܦܦܠܛܐ ܠܢ ܟܡܐ؟ 16. ܗܐ، 16. ܣܡܟܬ ܐܣܐ 4. ܒܪܝܐ ܦܠܓܚ ܨܕܐ ܡܢ ܣܡܟܬ، ܠܐ، ܐܗܐ ܐܣܣܐ ܠܐ ܝܠܗ ܝܬܐ. ܕܐܬܚ ܠܗܘ ܦܥܒܐ ܐܚܪܢܐ. ܐܝܬܠܝ ܐܣܐ ܕܝܗ ܓܠܘܙܐ ܝܠܗ. ܕܐܟܝ ܕܥܒܕܢ ܣܝܘܡܐ؟ ܬܘܪܐ ܒܩܠܒ ܡܢ بداية ܡܨܝ ܡܩܠܒܬ ܠܗ. ܐܘ ܚܡܟܐ ܡܘܕܝ ܥܒܕܝ؟ ܡܨܝ ܡܥܦܦܝ، ܦܠܓܝ، ܚܪܬܐ ܐܣܐ ܕܥܒܕܝ ܠܗ ܣܝܘܡܐ. ܐܦ ܗܝ ܒܪܝܐ. ܒܣ ܕܝܗ موضوع ܕܝܢ ܡܘܕܝ ܝܠܗ؟ ܐܢ ܗܘܐ ܐܣܐ ܓܠܘܙܐ رأساً ܬܘܪܐ ܡܐ ܒܐܬܐ ܒܝܗ؟ ܩܠܒ، ܬܕ ܐܘܐ ܐܣܐ ܕܝܠܗ ܓܘ ܟܠܗ ܩܫܬܐ، ܕܟܠܗ ܩܫܬܐ ܦܐܫ ܣܝܘܡܐ. ܦܦܝܫܐ ܡܘܕܝ؟ ܬܚܬܝܐ ܕܐܣܩ ܥܠܝܐ، ܥܠܝܐ ܨܠܐ ܓܘ ܬܚܬܝܐ. ܦܝܫܐ 10 ܐܣ ܓܠܘܙܐ 5، ܒܝܬ 10 ܐܣܐ 5، ܥܠ 10 ܐܣ 2، ܟܠܗ ܡܘܪܡܬܐ ܐܣ ܣܝܘܡܐ 1. ܫܒܐ. ܓܘ ܥܘܦܦܐ ܡܘ ܥܒܕܚ ܒܐܣ̈ܐ؟ ܟܢܫ ܐܣ̈ܐ ܘܐܣܣܐ ܝܬܐ ܝܠܗ. ܚܡܚ ܠܗ 10، ܟܢܫܚ ܓܠܘܙܐ 5 ܘ5. ܥܠ 10 ܐܣ 2، ܟܠܗ ܡܘܪܡܬܐ ܐܣܐ 1. ܫܒܐ، 10 ܒܨܠܝܐ، ܓܠܘܙܐ 5، ܣܝܘܡܐ 5، ܣܝܦܪ، نفس ܡܢܝܢܐ، ܚܕ ܓܠܘܙܐ ܚܕ ܣܝܘܡܐ ܣܝܦܪ، 10 ܐܣܐ 2 ܒܨܠܝܐ. ܟܠܗ ܡܘܪܡܬܐ ܝܠܗ ܠܐܣܐ 1. ܐܝܬܠܗ ܐܣܣܐ ܝܬܐ ܝܠܗ ܓܘ ܥܠܝܐ ܓܘ ܬܚܬܝܐ، ܓܘ ܦܠܚܬܐ ܕܐܣܣܐ ܝܬܐ، ܚܡܚ ܐܣܣܐ 10، ܥܠܝܐ ܒܨܪ ܬܚܬܝܐ، ܐܣܐ ܥܠܝܐ ܒܨܪ ܐܣܐ ܬܚܬܝܐ، ܟܠܗ ܐܣܐ 1. ܫܒܐ. ܚܡܚ ܐܣܣܐ 10، ܣܝܦܪ ܒܨܪ 2، ܦܠܛܐ ܓܠܘܙܐ 2 ܐܣܐ 1. ܓܘ ܡܪܡܬܐ ܥܦܦ ܠܗ ܐܣ̈ܐ، ܗܪ ܦܠܛܐ ܓܠܘܙܐ 2 ܒܝܬ 1 ܓܠܘܙܐ 2. ܐܣܐ ܠܐ ܒܪܝܐ ܗܘܐ ܓܠܘܙܐ، ܡܨܠܚ ܠܗ ܓܘ ܬܚܬܝܐ، ܦܐܫ ܐܣܐ ܣܝܘܡܐ. ܥܠܝܐ ܠܝܬ ܠܝ ܟܘ ܡܢܕܝ، ܡܡܬܬ ܓܘܗ 1. ܐܘ ܡܨܬ ܚܪܫܐ ܡܐܟܐ ܟܠ ܡܢܕܝ ܐܣܐ 1، ܦܐܫ ܗܪ ܐܘܐ ܕܝܠܗ ܓܘ ܩܫܬܐ ܚܪܫܐ. ܐܘܐ ܐܚܪܢܐ، ܐܘܐ ܠܝܬ ܠܢ ܐܣܐ ܓܠܘܙܐ، ܒܣ ܗܘܠܗ ܡܘܬܒܐ ܠܗ ܓܘ ܕܐܢܐ ܕܘܪܫܐ. ܓܠܘܙܐ ܗܘܠܗ ܓܘ ܩܫܬܐ. ܐܝܐ ܐܣܐ 4، ܝܥܢܝ كأنه ܐܟܐ ܐܝܬܠܘܟ ܥܒܘܕܐ ܝܠܗ ܓܠܘܙܐ 1. ܐܝܐ 4 ܕܠܐ ܐܣܣܐ ܓܠܘܙܐ 1 ܝܠܗ، ܘܕܠܐ ܣܡܟܬ ܐܣܐ 2 ܝܠܗ. ܐܡܪܝ ܐܣܐ ܐܘ ܝܕܥܐ، ܐܝܓܗ ܕܗܘܐ ܐܣܐ ܕܝܢ ܙܘܓܢܝܐ، 4 ܙܘܓܢܝܬܐ ܝܠܗ. ܓܠܘܙܐ ܐܢ ܡܚܬ ܠܗ ܒܓܢܗ ܕܝܗ ܐܪܒܥܐ ܓܗ̈ܐ، ܦܠܛܐ ܓܠܘܙܐ ܝܢ ܣܝܘܡܬܐ؟ 100 ܓܘ 100 ܦܠܛܐ ܣܝܘܡܬܐ. ܣܒܒ ܐܣܐ ܕܝܗ ܙܘܓܢܝܐ ܝܠܗ، ܦܦܐܫ ܣܝܘܡܐ 1 ܘܠܐ ܟܬܒܚ ܠܗ. ܣܡܟܬ ܐܣܐ 2، ܦܝܫܐ ܟܠܗ ܡܘܪܡܬܐ ܐܣܐ 4. ܥܠ، ܐܟܐ ܓܠܘܙܐ ܠܐ ܝܠܗ ܓܘ ܩܫܬܐ، ܝܥܢܝ ܠܐ ܫܩܠ ܐܣܐ 4، ܦܒܨܠܐ. ܣܡܟܬ ܐܣܐ 2 ܡܘܪܡܬܐ ܐܣܐ 4، ܓܘ ܡܪܡܬܐ ܡܘ ܥܒܕܚ ܒܐܣ̈ܐ؟ ܥܦܦ ܠܗ ܐܣ̈ܐ. ܗܐ، ܐܗܐ. ܦܦܝܫܐ ܣܡܟܬ ܐܣܐ 8، ܥܠ ܓܠܘܙܐ ܣܡܟܬ ܐܣܐ 8. ܕܐܬܚ ܐܟܐ ܣܡܟܬ ܡܨܚ ܦܠܓܚ ܠܗ ܥܠ ܣܡܟܬ، ܐܟܐ ܝܕܥܐ ܣܝܘܡܐ ܝܠܗ، ܣܝܘܡܐ ܦܠܚ ܓܠܘܙܐ ܓܠܘܙܐ، ܚܡܚ ܠܗ ܣܡܟܬ، ܐܣܐ ܥܠܝܐ ܒܨܪ ܐܣܐ ܬܚܬܝܐ، ܦܦܝܫܐ ܠܝ ܓܠܘܙܐ ܣܡܟܬ ܐܣܐ ܣܝܦܪ، ܘܟܠܢ ܝܕܥܚ ܓܠܘܙܐ ܒܨܠܐ ܣܡܟܬ ܐܣܐ ܣܝܦܪ ܟܡܐ ܝܠܗ؟ 1 ܝܠܗ. ܦܐ ܐܝܐ ܝܗܘܐ ܫܪܝܬܐ. ܐܝܬܠܢܝ ܚܕܟܡܐ ܕܘܪ̈ܫܐ ܘܫܪܝܬܐ ܕܫܘܐܠ̈ܐ. ܡܨܚ ܐܦ ܐܢܝ ܡܚܙܚ ܠܗ ܐܠܘܟܘܢ. ܝܬܝ ܐܝܟ ܡܠܝ ܣܦܝܩ̈ܐ. ܐܝܬܠܢ ܕܘܪܫܐ ܘܫܪܝܬܐ ܕܫܘܐܠ̈ܐ. ܣܡܦܪܐ ܕ54. ܐܝ ܣܡܦܪܐ ܕ55 ܝܠܗ، ܫܘܐܠܐ ܝܠܗ ܐܫܟܚ ܐܘܣܐ ܓܢܝܙܐ. ܐܢ ܐܬܚ ܠܐܟܐ ܠܐܢܐ ܫܘܐܠ̈ܐ. ܐܝܬܠܝ ܣܡܟܬ ܕܐܘܣܐ، ܠܐ ܝܕܥܢ ܟܡܐ ܝܠܗ، ܦܠܚ ܣܡܟܬ ܕܐܘܣܐ 4، ܫܘܐ ܣܡܟܬ ܕܐܘܣܐ 2. ܐܚܢܝ ܐܡܝܪܢ ܓܘ ܦܠܚܬܐ ܐܣܣܐ ܗܘܝܬ̈ܐ، ܚܡܚ ܠܗ ܐܣܣܐ ܣܡܟܬ، ܐܘܣܐ ܥܠܝܐ ܒܨܝܪ ܐܘܣܐ ܬܚܬܝܐ. ܡܘܕ ܡܢܝܢܐ ܡܒܨܪܬ ܡܢܗ 4 ܦܠܛ ܠܘܟ 2؟ أكيد 6. لأن 4 ܝܬܝܪ 2 6 ܝܠܗ. ܐܝܬܠܘܟ ܣܡܟܬ ܕܐܘܣܐ 7، ܦܠܚ ܣܡܟܬ ܕܐܘܣܐ ܟܡܐ، ܦܠܛܐ ܠܘܟ ܣܡܟܬ ܕܐܘܣܐ 4، ܙܝܬ ܐܣܣܐ ܝܬܐ ܝܠܗ ܓܘ ܦܠܚܬܐ، ܚܡܚ ܐܣܣܐ، 7 ܒܨܝܪ ܟܡܐ ܦܠܛܐ ܠܘܟ 4، أكيد 3 ܝܠܗ، لأن 3 ܝܬܝܪ 4 ܦܠܛܐ 7. ܐܟܐ ܢܘܢ ܐܘܣܐ 2، ܥܠ ܛܝܬ ܐܘܣܐ ܠܐ ܝܕܥܚ ܟܡܐ، ܟܠܗ ܡܪܡܬܐ ܝܠܗ ܠܐܘܣܐ 4. ܓܘ ܡܪܡܬܐ ܐܡܝܪܢ ܐܘܣܐ ܒܝܗܒܚ ܬܠܬܐ ܥܠܝܐ ܘܬܠܬܐ ܬܚܬܝܐ. 2 ܒܝܬ 4 ܦܠܛܬܐ ܝܠܗ 8. زين، ܐܘ ܐܘܣܐ ܟܡܐ ܝܠܗ ܕܝܘܚ ܡܚܝܐ ܠܗ ܒܝܬ 4 ܕܝܠܗ ܦܠܝܛܐ 12؟ 12 ܦܠܚ 4، أكيد 3. ܐܟܐ ܐܘܣܐ ܓܠܘܙܐ ܝܠܗ، ܬܝܘܪܐ ܡܘ ܒܐܬܐ ܒܝܕܝ؟ ܒܩܠܒ. ܛܝܬ ܐܘܣܐ ܟܡܐ ܝܗܘܐ، ܣܡܟܬ ܕܐܘܣܐ ܟܡܐ ܝܠܗ؟ ܛܝܬ أكيد ܐܘܣܐ 2 ܝܠܗ، لأن ܐܘܣܐ ܓܠܘܙܐ ܚܕ ܝܠܗ، ܒܣ ܒܬ ܐܣܩ ܓܘ ܥܠܝܐ ܘܐܘܐ ܒܨܠܐ ܓܘ ܬܚܬܝܐ. ܐܝܓܗ ܕܗܘܐ ܐܘܣܐ ܚܕ، ܗܪ ܦܠܛ ܛܝܬ ܐܘܣܐ 2 ܥܠ ܣܡܟܬ ܕܐܘܣܐ 4. ܦܐ ܐܢܐ ܚܕܟܡܐ ܡܢܕܝܢ̈ܐ ܦܫܝܛܐ ܝܗܘܐ. ܦܪܩ ܠܢ موضوع، ܕܐܬܚ موضوع ܐܚܪܢܐ. ܐܝܬܠܢܝ ܬܪܝ ܬܠܬܐ. ܐܘ ܦܦܐ ܕܟܡܝܘܬܐ ܓܒܪܝܐ، ܦܪܬ 56. الموضوع ܩܕܡܝܐ. ܐܘ ܦܦܐ ܕܟܡܝܘܬܐ ܓܒܪܝܬܐ ܓܘ ܚܪܬܐ. ܐܝܬܠܢ ܛܘܦܣܐ ܥܦܦ. ܒܝܬ، ܐܝܬܠܘܟ ܐܫܟܚ ܫܪܝܐ ܐܘ ܫܪܝܐ. ܕܓܡܠ ܥܦܦ. ܩܕܡ ܕܐܬܚ ܫܓܠܚ ܐܘ موضوع، ܗܘܚ ܫܩܝܠܐ ܫܢܢ̈ܐ ܐܚܪ̈ܢܐ. ܣܚܐ، ܡܝܕܥܬܐ ܕܣܚܐ، ܣܚܐ ܡܘܕܝ ܝܠܗ؟ ܣܚܐ ܡܝܕܥܬܐ ܕܝܗ ܝܠܗ ܡܢܝܢܐ ܐܘ ܡܫܚܠܦܢܐ، ܐܘ ܡܢܝܢܐ ܥܦܦܐ ܒܡܫܚܠܦܢܐ. ܐܢܐ ܟܠܗ ܐܘ ܣܚܐ ܝܠܗ، ܐܘ ܣܚܐ ܝܠܗ، ܐܘ ܣܚܐ ܝܠܗ. ܟܡܝܘܬܐ ܓܒܪܝܬܐ، ܟܡܝܘܬܐ ܓܒܪܝܬܐ ܬܪܨܐ ܡܢ ܬܪܝ ܣܚ̈ܐ ܐܘ ܙܘܕܐ. ܘܦܪܫ ܒܝܢ ܣܟܐ ܘܣܟܐ، ܝܢ ܟܘܢܫܐ ܝܢ ܒܘܨܪܐ، ܝܢ ܟܘܢܫܐ ܝܢ ܒܘܨܪܐ. ܐܝܬܠܢ ܣܟܝܬܐ، ܡܝܕܥܬܐ ܕܣܟܝܬܐ ܝܠܗ ܟܡܝܘܬܐ ܓܒܪܝܬܐ ܡܪܬ ܟܡܐ ܣܟ̈ܐ؟ ܡܪܬ ܬܪܝ ܣܟ̈ܐ. ܐܢ ܗܘܝܐ ܟܡܝܘܬܐ ܐܝܬ ܒܗ ܬܪܝ ܣܟ̈ܐ، ܡܘܩܪܝ ܠܗ ܣܟܝܬܐ. ܦܐ ܐܝܬܠܢ ܐܘ موضوع ܕܝܢ ܥܘܦܦܐ ܕܟܡܝܘܬܐ ܓܒܪܝܐ ܒܬ ܐܚܪܢܐ. ܐܟܐ ܐܘܐ ܡܘܕܝ ܝܠܗ؟ ܬܪܝ ܣܡܟܬ ܐܣܐ ܬܪܝ ܨܕܐ، ܟܠܗ ܒܬ ܝܠܗ ܒܝܢܝܗܝ. ܡܕܡ ܒܬ ܝܠܗ ܒܝܢܝܗܝ، ܦܐ ܐܘܐ ܟܠܗ ܣܟܐ ܝܠܗ. ܘܐܝܐ ܬܪܝ ܣܟ̈ܐ ܐܝܬ ܓܘܗ ܕܝܗ ܐܝܐ ܩܫܬܐ، ܦܐ ܐܝܐ ܝܠܗ ܟܡܝܘܬܐ، ܐܘ ܡܨܬ ܐܡܪܬ ܠܗ ܣܟܝܬܐ. ܕܐܟܝ ܡܚܚ ܣܟܐ ܒܬ ܟܡܝܘܬܐ؟ ܐܝܬܠܘܟ ܡܥܝܪܢܘܬܐ. ܦܐܫ ܥܘܦܦܐ ܐܝܟ ܐܗܐ ܣܟܐ ܒܬ ܟܠ ܣܟܐ ܡܢ ܕܐܝܐ ܟܡܝܘܬܐ ܓܒܪܝܬܐ. ܝܥܢܝ ܬܪܝ ܣܡܟܬ ܐܣܐ ܬܪܝ ܨܕܐ، ܡܚܬ ܠܗ ܒܬ ܬܠܬܐ ܣܡܟܬ ܘܡܚܬ ܠܗ ܒܬ ܨܕܐ. ܦܝܫܐ ܥܘܦܦܬܐ ܒܬ ܬܠܬܐ ܣܡܟܬ. ܐܟܐ ܝܕܥܐ ܣܝܘܡܐ ܝܠܗ، ܬܐ ܡܚܬ ܝܕܥܐ ܕܐܘܐ ܣܟܐ ܒܬ ܝܕܥܐ ܕܣܟܐ ܬܪܝܢܐ. ܣܝܘܡܐ ܒܬ ܓܠܘܙܐ، ܦܠܛ ܓܠܘܙܐ ܘܡܚܬ ܬܪܝ ܣܡܟܬ ܐܣܐ ܬܪܝ ܨܕܐ ܒܬ ܨܕܐ. ܚܙܝܐ ܝܘܚ؟ ܐܘܐ ܣܟܐ ܡܚܬ ܠܗ ܒܟܠ ܣܟܐ ܡܢ ܟܡܝܘܬܐ. ܬܐ ܕܡܚܬ، ܩܕܡܝܐ ܡܚܬ ܥܒܘܕܐ، ܬܪܝ ܒܬ ܬܠܬܐ، ܐܫܬܐ. ܐܝܢܝ ܡܚܚ ܒܬ ܕܐܢܝ ܣܡܟܬ ܡܢ ܣܡܟܬ، ܣܒܒ ܐܝܬܠܢ ܐܣܣܐ ܝܬܐ ܝܠܗ. ܫܟܐ ܚܡܚ ܐܣܣܐ، ܓܘ ܥܘܦܦܐ ܡܘ ܥܒܕܚ؟ ܐܣܐ ܟܢܫ ܐܣܐ. ܐܣܐ ܕܐܘܐ ܟܡܐ ܝܠܗ؟ ܚܕ ܝܠܗ. ܚܪܫܐ ܠܐ ܟܬܒܚ ܬܪܝ ܝܬܪ ܚܕ ܠܐܢ ܫܩܝܠܐ ܝܠܗ، ܬܪܝ ܘܚܕ ܦܝܫܐ ܬܠܬܐ ܐܣܐ. ܨܕܐ ܠܝܬܠܢ ܐܟܐ ܐܣܣܐ ܨܕܐ، ܦܐ ܒܨܠܝܐ ܨܕܐ. ܬܐ ܐܟܐ ܥܒܘܕܐ ܟܡܐ ܝܠܗ؟ ܚܕ ܝܠܗ. ܬܪܝ ܒܬ ܚܕ، ܬܪܝ ܣܡܟܬ. ܐܝ ܣܡܟܬ ܐܟܐ ܡܚܚ ܠܗ ܒܕܝܗ؟ ܠܐ، ܦܐ ܒܨܠܝܐ. ܨܕܐ ܡܢ ܕܐܢܝ ܡܚܬ ܠܗ؟ ܡܢ ܨܕܐ. ܚܡܚ ܐܣܣܐ ܨܕܐ، ܡܟܢܫ ܐܣܐ. ܐܟܐ ܐܣܐ ܚܕ ܝܠܗ، ܐܦ ܐܟܐ ܚܕ ܝܠܗ. ܚܕ ܝܬܪ ܚܕ ܦܝܫܐ ܬܪܝ. ܐܫܟܚ ܫܪܝܐ. ܡܘܕܝ ܡܥܢܝܐ ܕܩܫܬܐ ܡܪܒܥܬܐ؟ ܐܢ ܐܡܪܝ ܬܪܝ ܐܣܐ ܬܪܝ، ܝܥܢܝ ܬܪܝ ܒܬܪܝ. ܦܐ ܐܦ ܐܝܐ ܩܫܬܐ ܡܪܒܥܬܐ، ܘܐܝܐ طبعا ܣܟܝܬܐ ܝܠܗ. ܐܝܐ ܝܠܗ ܣܟܝܬܐ، ܡܪܬ ܟܡܐ ܣܟ̈ܐ ܝܠܗ؟ ܡܪܬ ܬܪܝ ܣܟ̈ܐ ܝܠܗ. ܣܟܝܬܐ ܡܪܒܥܬܐ، ܝܥܢܝ ܐܝܐ ܩܫܬܐ ܡܚܝܬܐ ܝܠܗ ܒܬ ܓܢܗ ܕܝܗ. ܕܐܟܝ ܡܚܬ ܣܟܝܬܐ ܒܬ ܣܟܝܬܐ؟ ܡܚܬ ܐܘܐ ܣܟܐ ܩܕܡܝܐ ܒܬ ܣܟܐ ܩܕܡܝܐ ܡܢ ܣܟܝܬܐ ܬܪܝܢܬܐ، ܘܣܟܐ ܩܕܡܝܐ ܒܬ ܣܟܐ ܬܪܝܢܐ ܡܢ ܣܟܝܬܐ ܬܪܝܢܬܐ، ܘܣܟܐ ܬܪܝܢܐ ܡܢ ܕܩܕܡܝܬܐ ܒܬ ܣܟܐ ܩܕܡܝܐ ܡܢ ܣܟܝܬܐ ܬܪܝܢܬܐ، ܘܣܟܐ ܬܪܝܢܐ ܡܢ ܕܩܕܡܝܬܐ ܡܚܬ ܠܗ ܒܬ ܣܟܐ ܬܪܝܢܐ ܡܢ ܣܟܝܬܐ ܬܪܝܢܬܐ. ܦܐ ܦܝܫܐ ܣܡܟܬ ܒܬ ܣܡܟܬ ܥܡ ܥܘܦܦܐ ܕܝܕܥܐ. ܣܝܘܡܐ ܒܬ ܣܝܘܡܐ، ܣܝܘܡܐ، ܣܡܟܬ ܒܬ ܚܡܫܐ. ܕܝ ܬܦܚ ܐܘܐ ܣܟܐ ܒܬ ܬܪܬܝ. ܥܡ ܥܘܦܦܐ ܕܝܕܥܐ، ܣܝܘܡܐ ܒܬ ܣܝܘܡܐ، ܣܝܘܡܐ، ܚܡܫܐ ܒܬ ܣܡܟܬ. ܣܝܘܡܐ ܒܬ ܣܝܘܡܐ، ܣܝܘܡܐ، ܘܚܡܫܐ ܒܬ ܚܡܫܐ. ܣܡܟܬ ܒܬ ܣܡܟܬ، ܣܡܟܬ، ܚܕ ܝܬܪ ܚܕ ܬܪܝ. ܚܡܫܐ ܒܬ ܣܡܟܬ، ܚܡܫܐ ܣܡܟܬ، ܚܡܫܐ ܣܡܟܬ، ܠܐܢ ܠܐ ܒܪܝܐ ܡܚܚ ܠܗ، ܝܬܪ 25. ܐܝܬܠܘܟ ܐܢܐ ܣܟ̈ܐ ܕܡܝܝܐ ܝܠܗ، ܡܫܚܠܦܢܐ ܝܬܐ ܝܠܗ ܥܡ ܐܣܐ ܝܬܐ، ܡܨܚ ܡܓܡܥܚ ܥܒܘܕܐ ܕܝܗܢ، ܬܪܘܝ ܣܝܘܡܐ ܝܠܗ، ܫܩܠܚ ܣܝܘܡܐ ܟܢܫ ܡܢܝܢܐ، ܣܡܟܬ ܚܡܚ ܠܗ، ܝܬܪ 25. ܟܡܐ ܣܟ̈ܐ ܦܠܛ ܠܗ ܐܠܢܝ؟ ܬܠܬܐ ܣܟ̈ܐ. ܐܝܬ ܕܡܝܝܐ ܓܘܝܗܢ؟ ܠܐ. ܗܘܝܬܘܢ ܒܣܝܡ̈ܐ ܪܒܐ.